ບໍ່ແມ່ນແພ້ ບໍ່ແມ່ນຊະນະໃດ໋. ຖ້າຄົນໄທເຮົາຊິໄປຖືວ່າຈັບສະເລີຍເສິກໄດ້ລະເປັນຜູ້ແພ້, ເອົ້າ ສົມມຸດເຂົາຈັບທະຫານເຈົ້າໄດ້ເດ້ລະ? ເຈົ້າຈະໄປຢຽບຢ່ຳທຳລາຍເຂົາແບບຄືກັນກັບເຈົ້າເຮັດກັບເຂົາ, ເຂົາເຮັດກັບເຈົ້າ, ມັນກໍຜິດຫຼັກ ຜິດກົດ ຜິດກົດເກນຂອງນານາຊາດ. ສະເລີຍເສິກນັ້ນເຂົາບໍ່ໄດ້ເປັນຜູ້ຜິດ ແລະ ບໍ່ໄດ້ເປັນຜູ້ແພ້ ແລະ ບໍ່ໄດ້ເປັນຜູ້ຊະນະ. ເປັນຄຳສັ່ງ, ນາຍສັ່ງໃຫ້ມາ, ເຂົາເຮັດຕາມໜ້າທີ່. ນີ້ກໍຄືກັນກັບອັນຫວຽດນາມຈັບຄົນໄທເຮົາໄດ້ແຕ່ກີ້ຫັ້ນແຫຼະ. ແຕ່ວ່າຫວຽດນາມມັນທໍລະມານໃດ໋, ລອດຕາຍໃດ໋ ມັນເຮັດໃດ໋. ຄົນທີ່ມັນຈັບໄປນັ້ນລອດຕາຍໃດ໋ ມັນເຮັດນະ, ມັນບໍ່ນັບຖືກົດເດ້, ຄອມມິວນິດບໍ່ນັບຖືກົດ. ເຫັນບໍ່ລະ? ແຕ່ຝ່າຍລາວເຮົາຈັບໄດ້ນີ້ສົ່ງເບິດ. ຈັບເຂົາໄດ້ແລ້ວ ເຂົາມາລັກໄປແລ້ວກໍສົ່ງຄືນ, ແລກປ່ຽນສະເລີຍເສິກອອກມາ. ລາວເຮົາປະຕິບັດຕາມກົດຂອງສະພາກາ Red Cross Croix Rouge ນະ, ປະຕິບັດຕາມສາກົນ, ເອົານັກຂ່າວມາຖາມ, ເອົານັກຂ່າວມາສອບສວນ, ລ້ຽງດູປູຈີໃຫ້ຢູ່ສະບາຍ, ບໍ່ແມ່ນໃຫ້ສະບາຍ, ໃຫ້ເປັນນັກໂທດອັນສົງຄາມຊື່ໆ. ບໍ່ໄດ້ຖືກຕັດສິນລົງໂທດປະຫານຊີວິດ, ບໍ່ໄດ້ຖືກຕັດສິນ, ບໍ່ໄດ້ຫຍັງ, ມີແຕ່ສົ່ງຄືນ ແລະ ແລກປ່ຽນສະເລີຍເສິກກັນເທົ່ານັ້ນ, ເພາະວ່າທະຫານມາຕາມຄຳສັ່ງ. ຄືໄທເຮົາຈັບໄດ້ 18 ຄົນແມ່ນບໍ່? ເອົາເຂົາມາຂັງໄວ້, ເຈົ້າຂັງໄວ້ໄລຍະໜຶ່ງ, ຖ້າວ່າມີການແລກປ່ຽນ, ຖ້າມີການເຊັນສັນຍາແລ້ວ ເຈົ້າກໍໄດ້ສົ່ງເຂົາຄືນ. ປະຕິບັດຕາມຫຼັກການ. ບໍ່ໄດ້ໝາຍຄວາມວ່າເປັນນັກໂທດ, ບໍ່ໄດ້ໝາຍຄວາມວ່າເຂົາເປັນຜູ້ແພ້ໃດ໋, ບໍ່ໄດ້ໝາຍຄວາມວ່າເຈົ້າຊິໄປຕອກໄປຍ່ຳເຂົາບໍ່ໄດ້, ບໍ່ແມ່ນເດີ. ອັນນີ້ນະ ນ້ອງທະນະພອນ. ນັ້ນແຫຼະ ທຳຕາມສາກົນນັ້ນແຫຼະ. ຄັນທຳຕາມຫຼັກສາກົນກໍຖືກຕ້ອງແລ້ວ, ບໍ່ມີຫຍັງຜິດ, ແຕ່ຈະເຮັດເກີນຫັ້ນບໍ່ໄດ້. ຈະມາຍໍຫຍັນ ຫຼືຈະມາ ເຈົ້າສອບສວນໄດ້ຢູ່, ສອບເອົາຂໍ້ມູນ, ຖາມເອົາຂໍ້ມູນໄດ້, ແຕ່ເຈົ້າຈະມາທໍລະມານ torture ຫຼືທຳລາຍ ຫຼືຕີເຂັນເອົາ ຫຼືທໍລະມານບໍ່ໄດ້, ແມ່ນຜິດຫຼັກສາກົນເບິດ. ດັ່ງນັ້ນ ປະເທດໃດເຮັດກໍເຮັດໄດ້, ແຕ່ວ່າເຈົ້າຈະຖືກລົງໂທດ, ເຈົ້າຈະຖືກເສຍເຄຣດິດຕີຫ່າງເນາະ. ດັ່ງນັ້ນກໍເປັນແບບນັ້ນ, ປະມານນັ້ນ. ຖ້າຂະເໝນຈັບຄົນໄທໄດ້ກໍຄ້າຍໆກັນ, ຖ້າຂະເໝນເຮັດກໍຂະເໝນຜິດ, ຂະເໝນລະເມີດເອງນະ. ແລ້ວວ່າສິ່ງສຳຄັນທີ່ສຸດ, ເຮົານີ້ບໍ່ໄດ້ເຂົ້າໄປຢູ່ໃນສົງຄາມຕົວນັ້ນ, ນ້ອງທະນະພອນ. ເລື່ອງຂອງມັນ, ມັນຕ້ອງມີເຫດມີຜົນຂອງມັນ. ເຮົາມີແຕ່ປາດຖະໜາໃຫ້ມີສັນຕິພາບ, ໃຫ້ປະຊາຊົນຂະເໝນໄດ້ທຳມາຫາກິນ, ໃຫ້ປະເທດຄົນໄທໄດ້ທຳມາຫາກິນ, ຄົນຊາຍແດນໄດ້ທຳມາຫາກິນ, ຄົນຊາຍແດນໄດ້ກັບບ້ານກັບເຮືອນເຂົາ, ເທົ່ານັ້ນເຮົາຕ້ອງການ. ເລື່ອງອື່ນເຮົາບໍ່ກ່ຽວ. ຜູ້ທີ່ປຸກປັ່ນຢາກໃຫ້ເກີດສົງຄາມນັ້ນ ເຂົາມີປະໂຫຍດໃດ໋, ເຂົາໄດ້ປະໂຫຍດໃດ໋. ເຮົາບໍ່ໄດ້ໄດ້ນຳເຂົາເດ້ ນ້ອງທະນະພອນ. ດີບໍ່ດີເຮົາຈະໄປເປັນເຫຍື່ອຊ້ຳອີກ. ຖ້າເຮົາຄິດຮຸນແຮງຫຼາຍຫັ້ນນະ, extreme ຫຼາຍນະ, ເຮົາໄປເປັນທະຫານ, ເຮົາໄປສະໝັກ ຫຼືເຮົາໄປເຮັດອັນໃດໜຶ່ງ, ເຮົາຂາກຸດແຂ້ງຂາດແລ້ວ, ການຕອບສະໜອງບໍ່ໄດ້ໄດ້ຕາມນັ້ນດອກ. ເຂົາບໍ່ໄດ້ມາຫາປູຫາປາໃຫ້ເຮົາກິນ, ເຂົາບໍ່ໄດ້ມາຫາເງິນໃຫ້ເຮົາໃຊ້ໃດ໋ນະ. ເຮົາໄປຕາມໜ້າທີ່, ແຕ່ວ່າບັດເຮົາໂຊກຮ້າຍເດ້ ນີ້ ມັນຢູ່ບ່ອນນີ້ເດີ. ຄົນຂາຂາດແລ້ວ ເຈົ້າເອົາຂາຄືນມາບໍ່ໄດ້ດອກ. ຄົນບາດເຈັບແລ້ວກໍຈະເອົາຄືນມາບໍ່ໄດ້ອີກ. ສະບາຍດີຕຸ້ຍ. ດັ່ງນັ້ນ ເຮົາບໍ່ຢາກໃຫ້ມັນເກີດສົງຄາມດີກ່ອນ, ເພາະວ່າທະຫານກໍຕ້ອງເຮັດຕາມນາຍສັ່ງ. ແຕ່ບາງເທື່ອຄຳສັ່ງນັ້ນກໍບໍ່ໄດ້ຖືກເບິດດອກ, ເພາະວ່າກຽດຂອງເຂົາເດ້. ກອງທັບກໍກຽດກອງທັບ, ປະເທດກໍກຽດຂອງປະເທດ, ເຈົ້ານາຍກໍກຽດຂອງເຈົ້ານາຍ. ເຂົາເຮັດຕາມກຽດຂອງເຂົາ, ເຮັດຕາມໜ້າທີ່ວ່າຊັ້ນໄປ. ແຕ່ວ່າບາງຄັ້ງນັ້ນ ມັນຄວນຈະເສຍບໍ? ມັນຄວນຈະແລກບໍ? ມັນຄວນຈະເປັນບໍ? ບາງເທື່ອມັນບໍ່ຄວນຈະມີໃດ໋. ບາງເທື່ອບໍ່ຄວນຈະມີ. ດັ່ງນັ້ນ ເຮົາຈຶ່ງປາດຖະໜາວ່າ ໃຫ້ມັນເກີດສັນຕິພາບດີກ່ອນ, ແທນທີ່ຈະປຸກປັ່ນເອົາມັນ ຂະເໝນເອົາມັນ ຈຸບໃສ່ ກໍເອົາໄດ້ຢູ່ດອກ, ແຕ່ວ່າຂະເໝນເຂົາກໍຄົນເດ້, ເຂົາສູ້ເຈົ້າຄືນເດ້. ເຈົ້າບໍ່ມັກຮຸນເຊນນີ້ນະ, ຄືຂ້າພະເຈົ້າບໍ່ມັກລາວແດງນີ້ແຫຼະ. ແຕ່ຊິໃຫ້ຂ້າພະເຈົ້າໄປຢາກຂ້າຄົນລາວເບິດປະເທດ ບໍ່ມີດອກ. ຂ້າພະເຈົ້າບໍ່ມັກບັກກັນທອງລຸນນີ້ນະ. ຄັນບັກທອງລຸນຕາຍບໍ່ເປັນຫຍັງ, ແຕ່ວ່າປະຊາຊົນຂ້າພະເຈົ້າພັດຫ່ວງເຂົາເດ້ບາດນີ້. ເຖິງເຂົາຈະຮູ້ ເຂົາຈະບໍ່ຮູ້, ເຂົາຈະເຂົ້າໃຈ ເຂົາຈະບໍ່ເຂົ້າໃຈ, ກໍຫ່ວງເຂົາຄືເກົ່າ. ຕ້ອງຮັກໃນສັນຕິພາບນັ້ນແຫຼະ. ຂ້າພະເຈົ້າຮັກໃນສັນຕິພາບ, ຂ້າພະເຈົ້າປາດຖະໜາໃຫ້ສອງຊາດນີ້ຄືນດີກັນ. ເພາະມັນໜີກັນ, ມັນຍ້າຍໜີຈາກກັນບໍ່ໄດ້. ຈະຊັງກັນປານໃດ, ຈະປຸກປັ່ນກັນປານໃດ, ໃຫ້ກຽດໃຫ້ຊັງຊາດ, ເຊື້ອຊາດເຜົ່າພັນນະ, ຄັນສົງຄາມໄປເກີດການ ອັນແບບຄືປຸກລະດົມ ຄືອັນພີ່ນ້ອງຄົນໄທເຮົາປຸກລະດົມກັນຫັ້ນນະ, ໂອ້ ຂ້າພະເຈົ້າວ່າອັນຕະລາຍເດີພີ່ນ້ອງ, ອັນຕະລາຍໄດ໋ແບບນັ້ນນະ. ມັນເປັນອັນຕະລາຍເດ້. ມັນບໍ່ມີຊາດໃດເຮັດສົງຄາມກັນບໍ່ຢຸດຈັກເທື່ອ, ມັນບໍ່ມີ. ແຕ່ສະໄໝກ່ອນ, ສະໄໝຖືດາບຖືງ່າວ ອາດຈະແມ່ນມັນບໍ່ມີຂ່າວສານ, ມັນບໍ່ມີໂລກມາເປັນກຳມະການ. ຟື້ນຄືນໄດ້ເບິດ ຖ້າຄົນລາວເຮົາຕ້ອງການນະ. ສັນຍາຫຍັງກໍຕາມ ໄປເອົາຄືນມາ, ເອົາມາທົບທວນ, ເອົາມາສຶກສາ, ຟື້ນໄດ້ເບິດ. ຖ້າຄົນລາວໃນເມືອງຝຣັ່ງເສດ ເອົາມາລວມໂຕກັນໄດ້ເປັນແສນເປັນລ້ານຫັ້ນນະ, 400,000 ຄົນມາເຊັນກັນເບິດ 400,000 ຄົນຫັ້ນນະ, ເອົາ ບໍ່ໄດ້ກໍ 100,000 ໄປ, ຟື້ນຄືນໄດ້ເບິດ ແມ່ນຫຍັງກໍໄດ້. ຝຣັ່ງກ່ຽວຂ້ອງກັບສັນຕິພາບໃນລາວ, ຝຣັ່ງກ່ຽວຂ້ອງກັບສັນຍາໃນລາວ ກໍຟື້ນໄດ້. ມັນບໍ່ແມ່ນວ່າຊິເຮັດຫຍັງບໍ່ໄດ້ເດ້, ໄດ້ເບິດ, ເພາະເຈົ້າເປັນຊິຕິເຊັນອັນນັ້ນແລ້ວ. ແຕ່ວ່າພວກເຈົ້າບໍ່ຢາກເຮັດ, ພວກເຈົ້າບໍ່ຢາກຮັບຜິດຊອບ, ພວກເຈົ້າຈັກເມົາແຕ່ຫຼິ້ນແຕ່ກິນ, ພວກເຈົ້າເສີຍໃຜເສີຍມັນ, ກະປະໂຫຍດມັນກະບໍ່ຂຶ້ນມາດອກ. ທຸກສິ່ງທຸກຢ່າງ ຄວາມຍຸຕິທຳມາຈາກການເດີນ, ມາຈາກການນຳສະເໜີເດ້. ຊິເປັນຢູ່ຊາດໃດ ປະເທດໃດກໍແລ້ວແຕ່, ເຫັນບໍ່? ແຕ່ວ່າເປັນຫຍັງຄົນລາວໃນປະເທດຝຣັ່ງເສດ ໃຫ້ລາວແດງມາປຸກລະດົມ, ໃຫ້ລາວແດງມາເຄື່ອນໄຫວ, ເອົາທຸງໄປບ່ອນນັ້ນ, ເອົາທຸງໄປວັດນັ້ນວັດນີ້. ສະຫຼຸບແລ້ວກໍຄືຜົນປະໂຫຍດຂອງຜູ້ນຳອຳນາດໃນລະຫວ່າງສອງປະເທດໃຊ່ໄໝ? ຄັບ ຄັບ ແລ້ວແຕ່ຄົນຂຶ້ນມານຳ. ຖ້າເປັນປະໂຫຍດທາງການເມືອງຂອງເຂົາ, ເພື່ອຄະແນນສຽງຂອງເຂົາ, ເພື່ອເຂົາຈະໄດ້ຄະແນນສຽງ, ເພື່ອເຂົາຈະໄດ້ໜ້າ, ເຂົາກໍທຳ, ເຂົາທຳນະ. ເຂົາທຳ. ແຕ່ໃຄເສຍ? ຕອນນີ້ນ້ອງທະນະພອນກໍຮູ້ວ່າໃຄເສຍເນາະ. ເຂົາຜູ້ເຄື່ອນໄຫວທາງການເມືອງ, ເຂົາເປັນຜູ້ນຳ, ເຂົາບໍ່ໄດ້ເສຍຫຍັງດອກ. ປະຊາຊົນເສຍ. ຊະນະກະເສຍ, ບໍ່ຊະນະກະເສຍ. ມັນເສຍຢູ່ບ່ອນໃດ? ອ້າວ ເຈົ້າໜີຈາກເຮືອນເຈົ້າເປັນເດືອນເປັນປີ, ງົວຄວາຍເຈົ້າແມ່ນໃຜລ້ຽງ, ໄຮ່ນາເຈົ້າແມ່ນໃຜເຮັດ, ເງິນແຕ່ລະມື້ໃຜເອົາມາໃຫ້ເຈົ້າກິນ? ລັດເຂົາບໍ່ໄດ້ຈ່າຍເຈົ້າດອກ, ຢ່າງເກັ່ງກໍຊື້ເຂົ້າມາໃຫ້ກິນຄາບໜຶ່ງສອງຄາບ, ມາດູແລໃຫ້ເຈົ້າກິນຊົ່ວໄລຍະທີ່ເຈົ້າມາຢູ່ຫັ້ນ ເທົ່ານັ້ນແຫຼະ. ບາດນີ້ສອງ ຂະເໝນກໍບໍ່ໄດ້ເຮັດວຽກ, ຄົນໄທກໍບໍ່ໄດ້ເຮັດວຽກໃນເຂດຈັງຫວັດແຖວນັ້ນນະ. ຂ້າພະເຈົ້າວ່າບໍ່ຕ່ຳກວ່າ 600,000 ຄົນໄປ, ໄດ້ຍ້າຍຖິ່ນ 600,000 ຄົນ ຝ່າຍໄທນີ້ນະ. ຝ່າຍຂະເໝນກໍບໍ່ຕ່ຳ 600,000 ຄົນແຫຼະ, ບໍ່ຕ່ຳກວ່າ 3-4 ແສນຄົນ ຍ້າຍອອກໄປ, ຖິ້ມເຮືອນຖິ້ມຊານໄປ. ຜູ້ເຈັບຕາຍກໍຊິມີ, ຜູ້ລົ້ມກໍຊິມີ, ຜູ້ໄປຢຽບກັບລະເບີດກໍຊິມີ. ເພາະວ່າສົງຄາມກໍຄືສົງຄາມ, ເຈົ້າເຮັດສົງຄາມກັນແລ້ວ, ໂອ້ຍ ຂ້ອຍຢຽບກັບລະເບີດ. ເຈົ້າໂວຍວາຍຂຶ້ນວ່າເຈົ້າຢຽບກັບລະເບີດ. ກໍສົງຄາມ, ຄັນຊິວ່າສົງຄາມ, ສົງຄາມບໍ່ມີຄົນຕາຍບໍ່ມີດອກ. ຜູ້ຢາກເຮັດສົງຄາມຫັ້ນນະ, ຜູ້ຢາກກໍ່ເລື່ອງກັນຂຶ້ນໂດຍບໍ່ການເຈລະຈາຫັ້ນນະ, ມັນກໍມີຜູ້ກໍ່, ມີຜູ້ຍຸ, ມີຜູ້ໄຕ້ໄຟໃສ່, ມີຜູ້ຈຸດໄຟ, ມີຜູ້ຈຸດຊະນວນຢູ່. ມັນຊິບໍ່ເກີດຈັ່ງໃດ? ຜູ້ມັນຈຸດຊະນວນມັນກໍປະທ້ວງຢູ່ຕະຫຼອດຫັ້ນເດ້, ເຫັນຢູ່ຕິ? ບັກທີ່ມັນປຸກລະດົມ ມັນຊິເອົາຄົນໄປໄລ່ຂະເໝນນັ້ນ ເຫັນຢູ່ຕິ? ຄົນຈຸນັ້ນນະສ້າງຄວາມປັ່ນປ່ວນມາຕະຫຼອດ. ເຂົ້າຄຸກຫຼາຍຫົນຄົນພວກນັ້ນນະ, ເຫັນແລ້ວບໍ່? ສ້າງຄວາມກຽດຊັງກໍແມ່ນຄົນພວກນັ້ນແຫຼະ, ບໍ່ແມ່ນຊັງຕັ້ງແຕ່ຄົນຂະເໝນເດ້ ຄົນພວກນັ້ນນະ, ຊັງຮອດໄທດ້ວຍກັນນະ. ອັນນີ້ເວົ້າຄວາມຈິງເດີ, ນີ້ລຸງຜູ້ສັງເກດນີ້ນະ. ອັນນີ້ໃນນາມນັກສັງເກດການນະຄັບ ຜົມພູດນີ້ນະ ລຸງພູດນີ້ນະ. ມັນເຮັດໃຫ້ຄົນໄທຜິດກັນ ຄົນພວກນີ້ນະ ແລ້ວມັນຈະເຮັດໃຫ້ຄົນໄທຜິດກັບຄົນຂະເໝນ ແລ້ວກໍເອົາເລື່ອງເຂດແດນມາເວົ້າ ຈັກແຕ່ໃສແຕ່ໃສ ຄົ້ນມາ ເອົາ ຄົ້ນມາໂລດ ຕັ້ງແຕ່ສະໄໝພໍ່ສາມຫາມຜູ້ຄົ້ນມາ. ມັນບໍ່ມີຊາຍແດນອັນໃດໝາຍເປຍຖືກໂລດ ມັນບໍ່ມີດອກໃນປະເທດນັ້ນ ບໍ່ມີ ໂລກນີ້ບໍ່ມີດອກເປຍໂລດ ຄັນບໍ່ແມ່ນປະເທດທີ່ເຂົາຈະເລີນແລ້ວນະ ບໍ່ມີ. ຄົນໄທກັບຄົນລາວ ຄົນຂະເໝນນີ້ ບໍ່ສົນໃຈຊາຍແດນມາຕັ້ງແຕ່ນານແລ້ວ. ລາວກັບໄທນີ້ແຮ່ງຕິດຊາຍແດນແຕ່ກີ້ນະ ຄັນບໍ່ມີແມ່ນ້ຳຂອງມາຕັດໃຫ້ນະ ໂອ້ຍ ຈັກຊິຜິດກັນຈັກຄັ້ງ. ອັນນີ້ມັນຍັງມີແມ່ນ້ຳຂອງ ຄັນບໍ່ມີແມ່ນ້ຳຂອງມາກັ້ນໄວ້ນະ ປາດໂທ້ ຕີກັນຕາຍແລ້ວ ລາວກັບໄທກໍໄດ້. ຍັງໄຄວ່າມີແມ່ນ້ຳຂອງແມ່ນບໍ່ລຸງພູ? ອັນນີ້ແຫຼະຄວາມມັນນະ ແຕ່ທີ່ຈິງແລ້ວບໍ່ມີເມືອງພໍດອກ. ຖ້າໄດ້ໄປຄືບໜຶ່ງກໍຢາກໄດ້ສອກ ຖ້າໄດ້ສອກແລ້ວກໍຢາກໄດ້ວາ ຜູ້ຢາກໄດ້ກໍໄດ້. ມັນກໍເປັນແບບນັ້ນແຫຼະ ເລື່ອງຄວາມຜິດກັນຫັ້ນນະ ແບບຣັດເຊຍນີ້ແຫຼະບໍ່ຢຸດດອກ. ພຸ້ນ ຢູເຄຣນເບິດປະເທດເປັນຂອງຂ້ອຍ. ອັນນີ້ກໍຈັກໜ້ອຍວ່າພະນົມເປັນເຮົາກໍເຄີຍປົກຄອງມາແລ້ວ ເພິ່ນຊິວ່າອີກເດ້. ຈັກໜ້ອຍເພິ່ນຊິວ່າວຽງຈັນກໍເຄີຍປົກຄອງມາແລ້ວ ເປັນເມືອງຂຶ້ນເຮົາມາກ່ອນ ເຮົາເຄີຍປົກຄອງ ເຮົານີ້ແຫຼະເປັນເຈົ້ານາຍ ເພິ່ນວ່າ. ຂ້າພະເຈົ້າໄດ້ຍິນ ຂ້າພະເຈົ້າໄປຟັງທະຫານໂຄສະນາຊວນເຊື່ອ ຂ້າພະເຈົ້າໄປຟັງວ່າປະເທດລາວນີ້ເປັນຂອງໄທ ທະຫານໄດ້ເວົ້າໄດ໋ ກໍຟັງເອົາແຫຼະ ວ່າມັນເປັນທຳບໍ່ ມັນແມ່ນບໍ່ ກໍໃຫ້ຄິດເອົາພີ່ນ້ອງ. ຄັນວ່າມັນແມ່ນນະ ຄັນຊັ້ນມັນຊິໃສ່ຊື່ລາວຈັ່ງໃດ ຄັນວ່າມັນເປັນໄທ? ເຈົ້າລະເວົ້າເອົາແຕ່ທາງມັນບໍ່ແມ່ນ ເວົ້າເກີນ ລາງເທື່ອກໍໄດ້ໂຄສະນາເກີນ ແຕ່ຄົນກໍເຊື່ອຜູ້ເຊື່ອ. ລາວກໍຄືລາວ ໄທກໍຄືໄທ ຂະເໝນກໍຄືຂະເໝນ ແມ່ນບໍ່? ແຕ່ຄັນເວົ້າຈັ່ງຊີ້ ມັນບໍ່ຖືກໃຈພວກໜຶ່ງອີກ ພວກທີ່ມັນຢາກໄປເອົາໝູ່ຫັ້ນນະ. ດັ່ງນັ້ນ ເຮົາເວົ້າເລື່ອງສັນຕິພາບດີກ່ອນເນາະ ພີ່ນ້ອງເນາະ. ຖ້າໄດ້ສັນຕິພາບ ມັນກໍດີທັງສອງຝ່າຍ. ເກີດສັນຕິພາບລະຫວ່າງປະເທດນີ້ດີໃດ໋. ຄັນເກີດສົງຄາມລະຫວ່າງປະເທດນີ້ ແປວ່າຕາຍໃດ໋. ເລີ່ມຕົ້ນ ໜຶ່ງ ສອງ ສາມ ສີ່ ຫ້າ ໄປໂລດໃດ໋. ສຽງປືນແຕກບາດໃດ ມັນມີຕາຍໂລດ ມີເຈັບໂລດ ພີ່ນ້ອງ. ມື້ໃດການໄລ່ຄອມມິວນິດອອກຈາກລາວໄດ້ ພວກເຮົາສາມາດທວງສັນຍາກັບປະເທດຝຣັ່ງເສດຄືນໄດ້ ແມ່ນ. ແຕ່ວ່າເຮົາມາແລ້ວ ເຮົາພັດພາກັນມິດ ເຮົາບໍ່ເຄື່ອນໄຫວ ເຮົາບໍ່ສືບຕໍ່ ເຮົາລະຖ້າແຕ່ມື້ມັນໄດ້ພຸ້ນຈັ່ງຊິເຮັດ. ທີ່ຈິງແລ້ວເຮົາຕ້ອງເວົ້າໄປເລື້ອຍໆ ເວົ້າຄວາມຈິງໄປເລື້ອຍໆ. ຖ້າໄຟບໍ່ໄຕ້ ມັນກໍແປວ່າມັນມືດ ແມ່ນບໍ່ລຸງພູ? ຄົນເບິດ 400,000 ຄົນ 500,000 ຄົນມາໃນເມືອງຝຣັ່ງ ພາກັນມອດໄຟໄວ້ເບິດ. ມອດໄຟຂອງຄວາມຮັກຊາດ ຂອງຄວາມເປັນຊາດນີ້ນະ ມອດໄຟໄວ້. ເຂົາກໍແປວ່າພວກເຮົາຕາຍແລ້ວ ຄັນເຮົາມອດໄຟ. ຄັນເມື່ອໃດເຮົາຍັງປາກຢູ່ ຍັງເວົ້າຢູ່ ຍັງຊີ້ແຈງຢູ່ ແປວ່າເຮົາຍັງບໍ່ຕາຍ. ຄວາມຍຸຕິທຳຈະໄດ້ຫຼືບໍ່ໄດ້ນັ້ນ ມັນກໍເປັນອີກເລື່ອງໜຶ່ງ. ເຂົາຈະໄດ້ຍິນຫຼືບໍ່ໄດ້ຍິນກໍເປັນອີກເລື່ອງໜຶ່ງ, ແຕ່ເຮົາຕ້ອງໄດ້ເວົ້າ ຍາລຸງພູ. ນີ້ມັນຢູ່ບ່ອນນີ້. ຄືເຂົາເວົ້າແລ້ວວ່າ ລູກບໍ່ໄຫ້ ແມ່ກໍບໍ່ໃຫ້ກິນນົມ. ແມ່ນ ນ້ອງທຳພອນ ແມ່ນຈັ່ງຊັ້ນແຫຼະ. ພວກມັນເວົ້າໃຫ້ມັນຂຶ້ນເວທີ ຍຸຍົງປຸກປັ່ນ ເອົາຈັ່ງຊັ້ນຈັ່ງຊີ້ ໄລ່ຜູ້ນັ້ນ ບີບຜູ້ນີ້ ເໝືອນວ່າພວກມັນເປັນເທວະດາ ຕາມລຸງເບິ່ງນີ້ໃດ໋. ລຸງເບິ່ງໃນສາຍຕາທາງນອກນີ້ນະ ລາງເທື່ອລຸງກໍຖາມວ່າ ມັນເປັນໃຜວະ ບັກນີ້ວະ? ມັນເປັນໃຜ? ມັນເປັນຜູ້ດຽວມັນວະ? ມັນເປັນສາສະດາຜູ້ດຽວມັນວະ? ອັນໃດມັນກໍຮູ້ເບິດນັ້ນ. ແລະຄົນຜູ້ທີ່ເຂົາໄປລົບຫັ້ນນະ ເຂົາຕ້ອງຂາກຸດແຂ້ງຂາດ ແລະມັນໄປຊົດເຊີຍຫຍັງເຂົາລະ ທີ່ມັນເວົ້າຫັ້ນນະ? ມັນເປັນຫຍັງບໍ່ສະເໜີໃຫ້ໄດ້ສັນຕິພາບ? ມັນເປັນຫຍັງບໍ່ສະເໜີໃຫ້ຍຸຕິ? ບໍ່. ມັນສະເໜີໃຫ້ຍຶດ